ပွႆႉၼႆႉၼႃႇ။ မိူဝ်ႈၼႆႉလႆႈမႃးၸၢမ်းမႄးလူၺ်ႈ ၸၢၵ်ႈလၢင်ႉလူတ်ႉၵႃး ႁႂ်ႈမၼ်းၶဝ်ႈ ဢဝ်ၵၼ် သႂ်ႇၾႆးမႃးၸၢမ်း ပွႆႇၵႂႃႇလီၸၢၵ်ႈၼႆႉ။ ၼႆႉၶႃႈၼေႃႈ သုမ်ႇၾႆးမႃးၵေႃႈ သုမ်ႇၵွမ်ႇမႃးသဵင်ႈၼေႃႈ။ ၵွမ်ႇမႃးသဵင်ႈ မေႃလႆႈၸႂ်ၸၢမ်းတူၺ်း။ ၶႆႇမႃး ၶႆႇမႃး ၸၢမ်း ၸၢမ်း။ ၼႆႉၶိုဝ်းၵၢၼ် မၢင်ပွၵ်ႈတႄႉ မၼ်းတေၵႆႉပဵၼ်ဢၼ်ၼၼ်ႉၵွႆ တႅမ်ႈဝႆႉၵၼ် 30 ယၢင်ႈ 30 30 ဢိူဝ်ႈ မႃးၸၢမ်းတူၺ်း ၵွႆ ၵွႆ လီ မၼ်းမီးယူႇ 20 မီး 29.8 မီး ပူၵ်းလူပ်း 5% ၵေႃႈ ၶႅၼ်းၼႅၼ်ႈ ဢၼ်ၼႆႉၼႆႉ ၵွႆ ပူၵ်းလူပ်း ၶႂ်ႈလူပ်းၵွႆ ဢေႃႈ ယႃႇၵႂႃႇ ၵႂႃႇလိုမ်း တၼ်း ဢဝ် လီဢူဝ်း ဢိူဝ်ႈ လီဢူဝ်း သွင်ႇယႃႇဝႆႉသႂ်ႇ။ လႄႈၵေႃႈ ယူႇတၢင်းၵဝ်ႈ တီႈၵမ်းၸိုင်ႇတူၺ်း ၵေႃႈသမ်ႉမႃး ၵမ်းၸိုင်ႇ ၸဝ်ႈသြႃႇမႃး ၸဝ်ႈသြႃႇမႃးၼႃႇ။ ပေႃႈသြႃႇ ပေႃႈသြႃႇ ၸဝ်ႈသြႃႇ။ ဢဝ် ၵွင်ႈၵွႆး ယႃႈလႆႈတူင်ႇၼႆႉ။ ပေႃးလိူၼ်မႂ်ႇမႃး ႁၢင်ႈၵႃႈတႆႈၵႃႈတဵၼ်းၼႆႉၼေႃႈ။ ဢေႃႈၶႃႈ။ လိူၼ်တဵၼ်းမႂ်ႇ လိူၼ်တႆး လိူၼ်ပႆႇလပ်းၵေႃႈ ဢၼ်လႂ်ၶႃႈ။ မၼ်းလႆႈ 11 ၼေႃႈ။ မၼ်းလႆႈ 11 ၶႃႈ။ ဢေႃႈ ႁူင်းလွင်ႈ 11 ၶႃႈ။ ပေႃးလိူၼ်မႂ်ႇမႃး တေမႃးႁႃၵၼ်ၶိုၼ်းထႅင်ႈၵႃႈ။ ဢေႃႈ။ သၢမ်တူဝ် သဵင်မွင်ႇၼႃႇ။ ၼႆႉမၼ်းၶမ်။ ၸႂ်ႉမိုဝ်းဝႆႉလႃႇ ပေႃးဝီႇတီႇဢူဝ်ႇၼႃႇၶႃႈ။ ပဵၼ်တူဝ်ၶႃႈ ၵေႃႈလႆႈပဵၼ်တူဝ် ပႃးလႆႈတူဝ်ၼႆႉမၼ်း ၼႂ်းၼႆႉမၼ်း ၶႂ်ႈပိၵ်ႉၵၼ် ၵေႃႈ ၼႂ်းမၼ်းတေမီး တီႈၼႂ်းတေမီး မၼ်းၸိူင်ႉၼႆ ဢၢႆႈၼုမ်ႇ ႁဝ်းဝႃႈမီးဢမ်ႇလႆႈ ၼႂ်းမိူင်းၸႂ်ႉလႆႈၵေႃႈမီး မၢင်ပွၵ်ႈ တၢင်းၼႂ်းၼႆႉ မၼ်းတေမီး ဢၼ်ၼၼ်ႉ မၼ်းဢမ်ႇၶႂ်ႈယွတ်ႇၵၼ် မၼ်းလႆႈသႂ်ႇပၼ်ၼမ်ႉမၼ်းတီႈတၢင်းၼႂ်းတူဝ်ၼႆႉ မၼ်း ထိုင်တေပိၵ်ႉပၼ်။ ဢေႃႈ ၸၢမ်းတူၺ်းၶႃႈၼေႃႈ။ ၶႃႈ ၶၢင်ႈ ဢူဝ်ႇၶေႇ ယၢဝ်းၶႃႈ ဢူဝ်ႇၶေႇ ၸိူဝ်းဝႃႈ မၼ်းပႆႇၸႂ်ႉလႆႈၼႆၵေႃႈ တေယၢၵ်ႈ။ ၵေႃႈဝႃႈ မၼ်းသႅင်ၶၢႆၵေႃႈ ဝႃႈၼႆ။ ဢေႃႈ ၼၼ်ႉၶႃႈ မၼ်းၸိုင်ၵၼ်လႄႈ။ ဢေႃႈ ၼႆႉမၼ်းႁဵတ်းၸိူင်ႉၼၼ်ၼေႃႈ။ ဢေႃႈ ၸႂ်ႈ။ တီႈလႂ်မေႃတႃႇၵွႆၶႃႈ။ ဢေႃႈ တႃႇၵွႆလႄႈ။ ဢေႃႈ ၵၢင်ႈၼႆႉ ၸၢမ်းမႄးတူၺ်းၶဝ်ၼႃႇ။ ၵၢင်ႈၵဵဝ်ႇၼေႃႈ။ ၸိုင်ၵၼ်လႄႈ။ မႄးၸၢၵ်ႈလၢင်ႉလူတ်ႉၼႃႇ။ ၸိုင်ၼၼ်ႉ။ ၸိုင်ၼၼ်ႉ။ ၼႆႉ မႄႈ မႄႈၶဝ်မႃးလႄႈၼႆႉ။ ၶႅင်မႃးပီႈ။ ဢေႃႈ တႃႇပၼ်ၶႅင်မႃးလႃႈ။ ၶႅင်မႃးဢေႃႈ။ ဢေႃႈ ၵဵပ်းၵႂႃႇ ၵဵပ်းၵႂႃႇၼႆႉ။ ဢေႃႈ ၼႆႉဝႃႈမူၼႆႉ။ မႄႈ မႄႈ။ မိူဝ်ႈဝႃး မိူဝ်ႈသိုၼ်းၶဝ်မႃး။ ဢေႃႈ ၼၢႆးမၢၼ်ႈတိုၵ်ႉမႃးၵၼ်ၸႂ်ႈ။ ဢေႃႈ တိုၵ်ႉမႃး။ ၸႂ်ႈလႄႈ။ ၼမ်ႉတီႈပုၼ်ႉ ၶိုၼ်ႈဝႆႉဝႃႈ ၶိုၼ်ႈဝႆႉ သၢမ်လႄႈ ၶိုၼ်ႈဝႆႉ ၶိုၼ်ႈဝႆႉၼႃႇ။ ၼမ်ႉမႆႉပုင်ႇဢႃႈ သိုဝ်ႉမႃးမႂ်ႇၼႃႇ။ ဢေႃႈ ၶိုၼ်ႈဝႆႉ။ တူဝ်ၼႆႉၵႂႃႇဢႃႈ မၼ်းယွပ်ႇပၼ် တူၺ်း ၶလိပ်ႉၵႂႃႇၶမ်ႈၼႆႉၼႃႇ။ 3000 လႄႈ 4000 ဢႃႈ။ ဢမ်ႇၸႂ်ႈ 3000 လႄႈ 1000။ 3000 ၵေႃႈၸႂ်ႈၼၼ်ႉ။ ပေႃးၼၼ်ႉ သဵင်ႈႁႅင်းယိပ်းဝႆႉၼႆၼႃႇ။ သၢမ်လဵၼ်ႈၵၢင်။ ႁႂ်ႈမူတ်းယဝ်ႉၼေႃႈ။ ဢူဝ်ႇၶေႇ မႃးထႅင်ႈလင်ၼႃႇ 30 ၼၼ်ႉတႄႉ ထၢႆႇဢဝ် မႃးၼႃႇ မႃးၼႃႇၶႃႈ မၼ်းလႆႈ ဢဝ်ၼႆႉၸိုင်ၶႃႈ။